تينوين كيبرستينغا كانتانت كاماري ميديا كوربوريشن خبر تلفزيون ديت ناكيني ان ماتشيني سو ساتيرتون توجي سولا تامتسمو تيميرنا ناكيني ان ماتشيني سو تيرت داكيلا لانا غداي كوا ان توجي سولا تامتسنغ تيرتنا ابالام تيداكي تكنيك ستاو ماي اللي امتون كوسا غداي كوا ديدين ابن ستيرتون كو غداي كازكونا انيغا تامتنا لانا تيدا ديميكا اوي بيرثاف تشيتسن تيدا اغستان كو كوليج كا تكنيك ستاو ماي واتاكو كنتنكنتسمو كاستسي ياكوميتشي كاما غياغستانو نانكوسا غداي كوا كيلا انتوجي سولا تامتنا غندي بروغرامو تيرساما ديكسنسكي سوبالو امسالو اختنسنس ديميكا ان مولوس مينا انتوجي ليجيتاغا كرتي جينغاسا انوجي ليتيوتان تانغوستنا ناغي نشي ديميكا بيدرناتا اختنصوستاغي ابالامتيدا انتوجي سولا تامتناوي تكنيك ستا اومايلي امتونكو ديدين ابن كازكونا اني شو تيرتو تيرچواخ فيناوي كرتي جينغاسا انوجي ليتيبان أماري كل داغستان كو تكرالان غاديس جالا بوليتكنيك كوليج كا علي ما بوقاچا سانكو تو ساچواغتن جيلتستو أماري كلون تغيوستا كاليختو بيرو كل داغستان كو تكرا سوريتا بوليتكنيك كوليج كا علي ما بوق كنتو تسانكو تنتغيو تيرتو تيكيم ستانت كاتيو نسستا يتيبيو مزاني واتشتريس اقستي اكسان تاتيوسا كيفتيني ويمي ميزاغيفتنو يفاتيوا بيرو تكتلي علافي اتو أمارا لامو ينو غازيتيو جيليتسي دا جيليتسو نوستاغي كللو مانغستا غادا زكون كودي سابت كاداسغي خسانتيستچوا اقيواي لانغو ديفس كاما ولاتو بلتغني تشيميتن تسنس تسيوستاو انزغي واي ميستاغاو انسايلو اقتسستا كاليكتس ادرتسنس كاليستان يغنكا بيرو تكنيك وستو مايوس سلطاني سانن تسنسستا تامبستانتا تيونغديس دمكنا كللو بريزيدانتس يستغدابزيو تريتس سلطانيو ستريتو توستاو داريس ماندي تسنس توكتس انصاغستا غوكيلا تكتلي علافي جيليتكا كوليجو كنتي يستفتانيو تسانكو توچيتسنغ تيوتيرت علي ما بوقاچ سننكي اي اس اوس اقستي اكتان تتيون سيليتينانتكا اگيرابوقس يفيتشاغاولاس علي ما بوقاچو جيبيلس فايستانتاس تلغيتنانتكا غانتا السانو دادوس تخسانتي دلو ياغاغنا نسكيلا اتو امارا ارداتسكا الليوس ريميكا انكو ميتاسو استراتيجيك اكددا شواتك سيست تكنيكستو مايو كوليج اي اس اوسا ميسفيرتكا وقتن تسيكاما سارتفيكيتو اكتان تتيونغس اكدس امستامن تاغستاماجي اغنوكيلا انتغيوستا كاليختو بيرو تكتلي علافي اتو امارا ارداتسكا النسو تريتس فين كلانغا ميتكارا تكرالانغا بوليتكنيكو كوليج كا زبينتنغس اكيدستاما تكرامبلا كوليج كا واوسو واقستياكتنغس كالينغوكيلا ديبسكا لانغا شتكرالانغي تمريتا مترا كومبولچا ጎንደር ባህር ዳር ስተዳብራብራን ፖሊቴክኒክ ኮሌጅ ካ አቅስቲውሳ ሰርቲፊኬቱ አክቹን ኩያጋኒስ ላንጋሽት ክራሶይታ ምሬታ ሜትረ ደሜካ ደብረ ማርቆስ እንጃቢሪ ዱርቤቴ ደብረ ታቦር ቦሬስታ ደባርክ ፖሊቴክኒክ ኮሌጅ ካ አሌማቡ ቁሳቅስቴ አክቹን ኳንጎ እርዳትካ አን ክሳንቲስታ ይስታ ወይሚ ሜዘጌብስትንስ ካሎክ ሜንቾን ትሬስታ ጽንጋሪ ጋያኪ ፍታኔ ፈያማርን ኪላ ጌሌትስታ انو اي ميغستا تاكيلا كوليج ومارار كاستا دينكا كوليج دا اي او اسو انصرفيت سمسانت كاستا كوليج ونصاستانتكا كيف نو سالافتو فيتون كويغانيس ولاغي كانتونو يسنغور تامرت سانغوكيلا تكتلي علافي توكيمكا عليديدا علي ما بوقاچس كنتي استفتانيو تانكو توكسونكو بوليتكنيك كوليج كا بلتغنيو سكاستو تشيميتن تسنس كلل اغادا ولاتو ليغسنين تاتا لافتو فيتن توستان كويغانيس كيلا اديرويكا كوليج كا جيبلو كاسترا فايستانتا غوسا فتانيو سكاستو اقتس كاليقتسستا كانتيس كيسنغان كوارين كالي ساسيريسم تنتنس ديسنسستا فيتيريو ساكمو ليغيتسنس غاكي يسوسا اقيو سايلو افيرنس خسوغس انصاغستنس توستو انوكيلا كللو انصريوس كاليقتو بيروستا فيدرالو انصريوس كاليقتو مينستر ديس اغستو نفار توكيما دبرابران بوليتكنيك كوليج اماري كلل مسراكو زراموريدا فيتيريوس تاقتو مايكيلا غاما اجيلا تتيوستن توكيمستو فين كوان كواميتا غادا اماري كل داغستان كو ومايستو تكنيكو كوليج كاديس بيديراتشو ميمجوق دبرابران بوليتكنيك كوليج اماري كلل مسراكو زراموريدا اكما غفيتسي ستاك ماليكي تيانغس اللي تكنيكو كوليج كاس فيتيريوس تاقتو مايكيلا غاتا دابزيستا نيغات تيوستنس كالو اماري كلل مسراكو زراموريدا سمين شوازون كيتيمو لماتو سوبرفيجن كيتش كوليج داغستاما كاسنغتسو فتانيوس تكاليقت ميسكو غويني واكتران توكيمستا كلاستارو تيبيرن سانتي دكتور ايالان ناوتينو نوستاغي دبرابران تكنيك كوليج اندستريس غبرنيس ኢንቨስትመንት ስታ ሊውዜፈስጊ አጌላጌላው ሰ ቴክኖሎጂስታ አቂው ሳይሎ ታንኩቶ ዳድስ አፌራው ሾኮሌ ጃንጎ ጌሌትካ
ديجيس شايلانغا لي غادي جالا كنتانت كا داقيرتو دابرا بران بوليتكنيك ستو مايو كوليج النسكيلا سيزيسكا ديس جالا تكنيك ستو مايو كوليج كاديس بيديري تيوانغو جيليتسكا غاكي هوتيل ستا توريزمس سبورت ستا غبرنيس بتيو تشيتسن تيستا ليوس تكنولوجي سدغافو ياماغي نتاقستا وشو كوليج اونغو كيلا كلاستارو تيفرنج سانتي دكتور ايالا نوتي ارداتسكا اماري كلو غبرنيو بيرو تكتلا علافا ويزارو التاغانيو ادمنغاشوس دابرا بران بوليتكنيك ستا ومايو كوليج تكنولوجيس فيتيري ونصريو كاينيس ستا تشيتنغو كيتشو انصريس ميزاغيفتو وايميس ليكوس مسالا غوزو ميكاما اغستورديس ليكو كوليج كاسستا غفرنيو زيرف كاشوغي سانغاو شوانغو جيليتسكا هندس دمكنا تكنيك وستو مايو كوليج ليغريس سيستيس كلانيتي تافاسا انصريو ستامتن يتيونغس انصريو جابيلس دالي تاما جياغوس كيتي موستا جيتيرو المات ساغيلاغيلانكو تكنولوجيو سميسيركا ادرتنغس كيفتيني تامبو فيتنغاو شوان اغنغو كيلا توكيمكا غوبيني واكترا كيلا كوليجو سرو الماتكا تكنولوجيو كاينيو كاستكا زفيناوي انصريستا كيتسنغ تيو تيرتكا غوبينستكا ماستا غاما غامستكا اقستياغتسن جيليتستانوس فيدرالو انصريو ستاكاليختو مينستر ديس اغستورنوار توكيما ኢትዮጵያ አለማቡቅ አቹ ከችስሙስታ ተገን ዋችትሬስ አቫልቱ ሰርቲፊኬቶ ይፋስ አሬኬቭስትን ቶኬምስቶ እን አለማቡቅ ዋችትራ ኢትዮጵያ ወኬላው ኢፊሪ ቴክኒክስ ቶ ማይስልታኒ ኢንስቲትዩት ከችስሙስታ ተገኑ ማይኬላ እና ባላንጉ ካስት ኢትዮጵያ ተገኑስታ ከችስሙ ቴክኖሎጂስ ካሌክት ለማቱስታ አለማቡቅ ቴክኒክስ ቶ ማዩ ቴቤርኒስ ካንት ተውሽታውሳ ለግስ ኔቶክተስ ቸሜትን እጻው ክሳንቲ አለማቡቅ አቀስቲያንጉ ንቫርዳትሳ تجين مستا كتشسنو تشيتسن يتيو غاكي كوميونيكيشن مستا اغينكاو علافي روساريا روسون تاغونو انكوان دي سينا سنترينتس إثيوبيا اناچت شوالقيت نتغوس انكواستو سديستي جيليت كما النسكيلا عقدو كيسنغس ومايو ستانكوتو يسنغ تنغسستا ليغيتسنغس علي مابوقاتس ومايو ستامتنغي ساننغ تنغس غاكي مرمريستا فيتيريو سنتري يسنغ تنغس فايتساو تيغبارا موكيلا روساريا جيليتسكا ኢትዮጵያስ እንዋይሚ ኬፍ ንቕሰተክ ሞያውያጉስ አለማ ቡቃችስ ጻንኩቱ ማንዶክሳ ከችስሙ ሳስተት የገኑ ሰልታኔ ይንስ አክሙ ሰፍታኔስታ ሰርቲፊኬቶ ይንስ ቴክኖሎጂውሳ ካይኘ ፌተሪንግስታ ኢንዱስትሪስ ኮንስትራክሽንስ ማኒፋክቸሪንግ ስስታ ሊውምርቱ ዘርፍካስ ሴሌቴኖክ ሳይሎ አፌሪንግስ ከፈቴኔ ታምቦ ፊትን አርንኪላ ጌሌትስታ ኢፌድሪ ቴክኒክስ ቶ ማዩ ስልጣኒው ኢንስቲትዩት ተገኑስታ ከችስሙ ፌተሪው ማይኬል ዘርፍዴስ አገራውችስ ይቪቺ አግስቶያጎስ አለማቡቃችስ አከም ዝኮሶ ማይቴን ካፌራማ ኢትዮጵያውስ ኢንዱስትሪ ለሪትናንታ ተያመለጌትስንስ ሜንቾን ጽሬን ታስታውሾ ምፕልኳት ያኑስ ኢፌድሪን ጽሪውስ ተካሌክቶ ሚኒስትር ፍሾርነቫር እርዳትሳ አጋስ ኪብርስቴንጋ ካንታንትካ ቤደርናና እንግዲ ቴክኒክ ስታ ወማይሊም ትንጉ ሳዴዴን አብንካ ሲፍንና ናዞርና ወይን ቶጂኪላ ቴርትዳ ክርቲን ባሮ አግቲካናና ተስፋቲውና ናጊ አንጋንቲ ቴርቾ ካኑት ደሚካ አዊ ብሔረሰብ ቺትንሲዳ ሜንችካ ኮሌጅካ ዝኩና እንግዲ ቴክኒክ ስታ ወማዩ ሳከንቴ ማበራቅ ክትክቲ ዳደስ ማሌካማ ነው እንሳይዳ ኪላ ኬሻንቴ እንሳክስታንታ ታክስታማ ሜንች ቴክኒክ ስታ ወማዩ ከንቲ ኢንስታማ ጋጋግስታዊ አንጊዳ ተኩቱንኩ ጉዳይ ከአካዴሚካ ብሔረሰብ ቺትንሲ ሾስልክ ታስናና ከንተን ትሙ ካስት እንዳራይ ቴጌሬ ናንኩ ጉዳይ ከአንቶ ይሱላ ታምትናዊ ንሽኪላ ቴርትሊ ክርቲ ጅንጋ ሳቴውታን ታንጉስትናዊ ቴርት ሾፌና ቴክኒክ ውስተው ማዮ ኮሌጅ ላርንጋን ኮሚታዲስ ፍንዳ ጀሜራማ ሊቱንጎ ከንቲው ዘርፍ ስከንታንት ከዋሴሌቴን ጻማጊ አገራዳ ፌቴሪው ሰንትሬሳንን ጻው ሾው ማዩ ከንቲው ዘርፈያ እንስኪላ ሜንች ካገራ አክቴክ ኤምስታንት ካንግስ ቢኬካ ብሔረሰቡ ቺትንግ ሲዳኪላ ቴክኒክ ውስተው ማዮ ከንቲ ስትንጎ ጀሜሮ ጊዝ ሜንች አሜት ካቸፍ ጽሩስ ወታትካ ሊቱንጎ ማዮን ጽሩ ዘርፍ ዳሴቴ ፍንጋንተ ጸዩንግ ደስ ድምክና ምፕልጣቀስ ሊጊ ሴሜስትር ደደንጎ ስልጣኔ ይንስ ፋያኑሱ ማዩ ስልጣኔ አክሳንት ጸዮ ካማጋንጎ ቲሊሊ ፖሊቴክኒክ ጋኪ አንኪሽስተ ዚጋሚ ቴክኒክ ስተው ማዩ ኮሌጁ ዲንካ ጌሌትስካ አኒ ገረሞ ዳኛውስቴ ቲሊሊ ፖሊቴክኒክ ኮሌጅ ዋኔ አላፊ ስልጣኔ ነሽረ ቲሊል ኢስታማ ጌዝኮ ማጀማረኪ አካቢር ስኮ ታይስተውንስ አካባቢ ሲያዊ ዞን ቲሊሊዳ ወጣቱ ተከማው ዳሪ ዲፓርትመንት ነው ወይ ሜራተና ነው ስልጣኔ ይናው ሊክሪስ ኮሌጅ ከዲሲ በጣም ሊሊቲ እና ተማርካ ብቆ ያፍታም ፋንታ ወኔ አላሚ ኮሌጅ አንገቲ ላንጋንቲቲ ድጋፎ
ኢንዱስትሪኬሽን ድጋፍ ወይኔ ኮሌጅ ዳ ስልጣኔ ያሰጣት ተጨማሪ ዳ ለከተንደዝ ኮርስ ኢንተርፕራይዝ ተጠቃሚ ተምስ ድጋፍ ወይና አሰልጣኝ ካም ያደብናና ማምራን ካም ያደብናና ድጋፍ ወይኔ ቲሊሊታ ፖሊቴክኒክ ኮሌጅ ተገኝና ነው ስልጣኔ ኒውክሊስ ክልል ኩርስ ኮሌጅ ከርሳይላ ሌሊት ያወሪ ነው ይችላል እዚሁ ዳር ካው አማራ ክልል ዳ ሳይላቲ ዲፓርትመንት ዳሪ እና ተናተ ተነነሰ ፋብሪካ ዝርስ የሚያረተና አግሮ ፕሮሰሲንግ ትምህርት ዘርፍ አትክልትና ፍራፍሬና ዲፓርትመንት ካ ላቲ ኢንዱስትሪና ላቲን ዘይ ትምህርቶ ወሺ ትምህርቶ አርቶ ደርስ ሞዴል አምስት የከምስኝ ሳሪያ አካባቢ ደንሻው ያዊ ዞንዳ ካዊ ዲፓርትመንት አማራ ክልል ሌሊት ዲፓርትመንት ወደስናና አካባቢ ወጣቱ ተጠቀምት ምን አነጋፍ ነው ወይ ስልጣኔ አካባቢ ዝኩንቱ ወጣታ አሮ ሰኪ ጌርኩ ሰኪ ፋይን ውስጥ ናይ ሰማቻው ሳቲ ድሚ ገደብ ዳር አለ ገደ እንተናው ላሳሰር ስካር ዝቅ ይባነኝ ወላሂ ስልጣኔ ካትምስ ካላ ለደንጊ ዘይና ስልጣን ካ አርቶደረስ ፋይሮስ ምን ድሚ ለገደበው ላስ ስልጣኔ ፋይዋቂ አወልቲ አርፈ ሰሪታ ስልጣኔ ከተማን የሰሙየ ተምስ ካላ እንሰሙየን ኩላ በቁ ዋይላ በቁ ያቆን ፊ ስልጣኔ ንስ ዝግጁ ያቆን ካ ስልጣኔ ከዚህ ያርነስ ድምከና ላ ቲዮሪ ድምከና ተግባር ስንተና ዲፓርትመንት ከዚህ ካንተና ነገኒ ደም ያረጥና ነገኒ ዋሽንግተን ከዚህ ላር ngana ወረሰብ ገርክ ይፈደከም ነው ልጅ ቆይ መድጂ ምርት ዝቆ ወረሰብ ሲጋር ሶፍ ዝግር ዳቴጊና ዝቆ ነው ብሎኬት ምርት ዝቆ ትክልተና ፍራፍሬ ምርት ካገላ የመራምነት ይሊሊ ወረሰብ የቆጫው አዊ ዞን ስንትኔላ ክልል ኢንተማ ኮሌጅ ተከምተታ ትክለተነን እንታፍናፍ ነው ዲዋንስ ፌደራል ጊዜ ገበው ሻምነስ ማቴሪያል ጊዜ ገዛው ሻምነስ ወረሰብ ጊዜ ተከምተታ ያማት ውግኔ ጊዜ ተርነና ያዝቅ ነው ቤታው ነው አንካሽ ቴክኒክና ኮሌጅ ወንዲን ለሱ ቴክኒክና ኮሌጅ ስታሊ ሾዋ በመሰረት ተያያዊ እንትልቲ ሚዲገን ካስ ከማሳልፈን ካስ ስልጣኔ ነው ላኛኒኪ ዴንግ ሲስተም ስልጣኔ ኮ ኢንተራፋይ ካስ ዴንግ ስልጣኔ ለምሳሌ ዴንግ ስልጣኔ ነው ይተባየ ንግድሳ ሱሃኒሳ ዴንግ ስልጣኔ ስለተን ከማት ከከሩንኩ ሲጋር ፎዬ በዮዳመት ነው ኢንተርኔት ስካይስታቲ ከመጠቀም ቴክኖሎጂ ስልጣኔ ሚዲገን ስልጣኔ ካስ ሶሽል ያውባንታ ላኝት ከተም ይዛል ታባስከለ 30% ተሽዋት ከተፈልኪ ይመስላል አንተ በስልጣኔ እንተከተ ከማን ተራስተን ተከተ ስልጣኔ ያውሽ አቶ ተግባር ስልጣኔ ያውሽ ነው ሰራተኛ ደግሞ ከተስ ከባደሩ ኩሰሩ በስተ ቡራሪስታ ፋብሪካ ተከተም ስልጣኔ ደግሞ ካፈና ተከተና ተገርስ ስልጣኔ ሙልካ ተምካ አሩታ ተንሽ ሆሺ ማበረሰብ ይሄን ወደ ሆሺ ሲያዋሽ ከሆነ ማበረሰብ ከሲያውሽ ሆሺ ሆሺ ሊትር 80 ኮስቶሽ ማለት ከ ሊትር ረከተው ነው እሺ ደራ ወሽከ በነጥቂ ሙታ ወቀተኝሽ ወልዱሳ ዘቢን አግቲ ሳውንሽ የድባል ተከደን የከተደንሽ መስከረምዳ ወፍቺ ግላኛ ወፍቺ ተከታ ታርታ ነው ሸናሪሽ ሸዲ ቴክኖሎጂ ሰጥተናና ገርበሮ ዳላይ ከተከረሰ ስንቴ ፍትገሰ አሲንቴ ፈላፋት ማሽን እሺ ኮሌጅ መስል ካንተን ይጋል ይትም ነው መስል እሺ እሺ ማበረሰቡ ከተሙዝ ቢትም ነገር ነው ማሽን እሺ መስከረም እና ውስጤ ተከለና ማበረሰብ ፍሪዝ ብትከም ወይስ ይናራ ነው ሰንሽ ውስጤ ይስተብ አሲንቴ ፈላፋት ነው በርገር ከተከተለው ሲንቴ ይፈትል ነው ዋና ብርስላኛ ስሞኪ መራት አንተናስ ዚጋሚ ቴክኒክና ሙዩ ኮሌጅ ወናዲኒ ተንተንከተስሙ ወይ ከተለስሙ ዚጋም ቴክኒክና ሙዩ ኮሌጅ ከለል ፍራውስ መሪስታ ደምቦ ተከተልናና ወደ ኮሌጅ ዳ ወይ ቴክኒክና ሙዩ ዳ ታጥምታኑ ስናትራፕያ ነው ወይ ሁሉ ኮሌጅ ካለ ያዋህር ናና ኬሽንተና ላንጋሽ ትከላኛ ታምረታ መድረስ ኬሽን ነውሳ ላንጋሽ ትከራ ሶራ ታምረታ መድራ ይናናጊ ነው ወይ አንስ ካንስተውላ እንሱዳ ወይኪ ዚጋሚ ቴክኒክና ሙዩ ኮሌጅዳ ላዲው ማሽን ወይኪ ማቴሪያል ቢኩኒላ እንሊ ወለነ ተኩተውና ካተናና ተንተንተትሙስ ታንኩ ተማንድትንስ አኛ ደረጂ ፍትና ቀስተው ነጁስታ ገዲ ታጋራ ወቅት አክላ አው ጀማ ዴዲንግ ጂዙይ አይሉ ነጁስታ ዝኩር ከፍ ነው እንጀራ ክላስተር ከሪፊ ዴዲንግ ጂዙ ስልጣኔ ይናና አግስቱ ነው ካንስተው ላንኪ ዳሶቲ አተተ ስልጣኔ ካ ይኖር ካንስተው ሲደማንኮ ክላስተር ከስ በናና ሹራ ፋርማሲጀር ሰላካ ዴዲንግ ስልጣኔ ናና ምንጮ ካላክቶ ይናና ከለተን ነው ካንስተው ሚዲቪኒ
سلطاني ودا ويكل جسمي سلطاني ودا سلطاني زورا كسي أخير بذات اللي سبتي كاسكما جايلو بذات ساعتنا لا جاني أقول كساني عكسي كوبي كالي أختوي أنا جاي بتنا وال ብሔረሰቦች ይጽንጽዳ ዋልታ ደስ ጃላ ቴክኒክ ውስጥ ማዮ ኮሌጅ ካግስታን ኩያጋኒስ እኒንጋጊ ወላ ዙራ ሙሪው ሳስተክልሉ ሰተክላለ ያገኔ ስራቴውንስ ሊሊት ሞክ ክንቲው ዘርፍስ ቱስታን ኩሰ ስልጣን ካያው ሻንኩያ ሴሌቴናንት ካ ዲፕሎማስ ስተ ዲግሪዋች ስልጣኔ ካቱኒ ደስ ፋሊንጋ ስልጣኔው ሰታንኩቶ ይስንግጽንስ ጋያቂ ስካዌ ጉዳዮስታን ጻይ ፌቴራው ሳይሎ አፌርንስ አክማሊኪት ሴፍታኔ ይንስ ስልጣኔው ሰካስቶ ካስንግጻው ሻንኳ ወኪላ ቲሊሊ ፖሊቴክኒክ ጋያቂ አንኬሽስት ዚጋሚ ቴክኒክ ቱማዮ ኮሌጁ ዲንካ አርዳጽካ Noi susta college da noi sultani nun salanga tamarka waime quanto te unsi lilite system te kamstrana tamarka waime israelita entre veteranta entre falaka on ras entre veteranta noi susta kama tagwar susta theories sultani amsa salasa stau ziko anis sultani ina practical theory no mangis digafo bizala fayalaki ngai susobote amachin sama كاويس نايس وكاتو من وكاتو فانكوانسي منجس انترف اينولس نايس ابزاني انترف ترانتا سكولاتينا نويغن زاوينا وتاتشي اني انسي سلطاني هنا تاماركا وتيتما كما اگر تكمانتا منجس ستافو فاينولس مويس ديتو شيتينانتا سكولاتو تينا نغيتنو سلطاني نندي سمبل دينا تلانتي بوكواما اگر تكمانتا تنتو سومي فينجيتو ديبارتمنت سي ሙሉ ሙሉ ከንተናና ከንተኑን ሳላንጋ ተማሪ በየደረጃ ታኔ አሰልጣኝካ ተግባርስቲ ቴዎሪስ ኪያና ይህን ሳላንጋ ኮሌጅ ደንጋይሱ ነውይሱሳ ኮሌጃዊ ምዛኔን ሳላንጋ ክልል ምዛና ማከሎ አብራውል ዝቋንስ ምዝጋቢ አካይር እንትና ነው ይንት ከማ ማዘኝ ከመደስ ከማ የሲት ተንተንታ ተውና ቲዮሲ ተግባር ስሳ ቲዮሪስ ቲዮሲ ስታው ላንጊሪስ ኮሌጉን ይምጥል ሰነተላንቲ ቡኩ ጋቲዊስቴ ተግባሮ ማላማ ቲዮሪ ማላሌጉን ይጊ ኮምፒተንት ቡኩ ስታማ ዲስታቲ አግነ ላንጊሶጊ ይስታው ተግባሮ ቡኩ አግንዝኮ ኮሌጅ ደስታንኩ ወይቲኛው ወደ ስቲቪቲር ተማርከል ደስታንኩ ቴክኒክ ኮሌጅ ተማርከ ፋብሪካን ታxsanኩ አገሩ ምርቱን ታxsanኩ አግነ ሁላ ውቀቱ ማላማ ትንዝኮ እንትን ስለካንንቲ ወደ ግዝዳን ዘዛኔ ይስት ዘዛኔ እንትን ኩ ባላማንካ ካዶጊ ካማ ሰቀት ካማ ካስኑ ላንት ከፐርሰንት ተግባር ታካንት ነው እንደ ፋብሪካ አንተ ከዚህ ካንት ነው እንጀባሬ ቡሬ ባር ራሱ በሽከት ካንት ነው ብርሻናኮ ራሱ ዲካቶነ ገቨርናንስ ተባርከስ ካንት ነው كللكي كيرالكي شوي نمركي ديمبي زقوا اني ستكيتنا سامكو تويلو ماندتنسي وايكي غوبيكا سرادلو فيتيران دانغارا سا فايكا موباي كما فتيركا سانكسا سيلتينين كا فيسنسي نوسودا كولج ارزكو سا مزاني موسا مزاني يني دراجي وايكي اكيد فاكو فيتينغاني في فتاني فيتينسانا سامكو ماندتنسي نو كيف نتا مودانيسا اغرابوكوسا فتاني وايكي مزاني سا موسا مزاني katskamadi tankuto mandisana gi seno no isuri takomra mizani digri na tendo mizani o terts kona ani milan bakketina yalang si injini dadda kona fekketina nagi inta langa shay kara ses kamera kamera si fekketina traje merno au jama lisa college kakkina nagi si waiki musa mizani ina nagi tina nagi tkonoy au sangare kale kanya da ferskam fondu salin ብሔረሰቦች ይጽንጽዳግስታን ኮ ቴክኒክ ስቶ ማዮ ኮሌጅ ካው ቾ ክላስተር አወናቶ እምቢያለ ማርካቡ ጋሾስ ውላ ቴክኒክ ውስታ ማዮ ኮሌጅ ካ ፋይጻው ስልጣኔ ያንት ተውሙ ሰንጽሬ እንጻስተና ናገርናኒስ እርዳትስካ ጅባራ ፖሊቴክኒክ ኮሌጅ አዊ ክላስተር ሊድ አስተባባሪ ነው በስሩ የሚገኙ ቴክኒክና ሙያ ኮሌጆችን በስልጠና ጥራት በቴክኖሎጂ ሽግግር እንጃቢዲ ፖሊቴክኒክ ኮሌጅ ብሔረሰቦች ይጽንጽዳግስታንኩ ቴክኒክ ስታው ማዩ ኮሌጅ ካው አዊ ክላስተሩ ቴቤቤርን ሳንቲያጎስ ሰርዳግስታንኩ ኮሌጅ ካስ ሜንችካ ድጋፍ ካዋቴዌ ንኝስክላህ ስልጣኔው ታንኩ ተዳህ ቴክኖሎጂው ካይኝዳ ሚቴኩብ ሳንታቴው ngዳስታህ እምፕልታቁ አገልግሎቱ ይኝዳ ዝቆሳ ተክላለ ያኔ ካንተሮስ እርዳት የቲዋ ውስታ ሲፋሲፍናወህ ስልጣኔው ሳታንኩቶ ማንዲት ንግስክላህ ሀገራቡ ቀስ ይስታው ሳዳብዚ ስራቲዋማ ስልጣኔ ይስታታቲዌ ሊዩስ ደሜካህ ኢንዱስትሪውስ ስልጣኔ አግታንታቲዋ ያጎስ ቴክኒካሉ ካይዘን ውስታ ኢንተርፕሪኒየሩ ስልጣኔ ይስታታቲዌ ከሙያ ደረጃው ተነስቶ ነው ስልጣና እንዲሰጥ የሚደረገውና እዛ አካባቢ ላይም ጠንካራ ድጋፍ እናደርግላቸዋለን
አይኪ አቀይ ፋያው ሰልጣኔ ፋያው ዳርስ ካትንስ ካላዋንጉር ዳትሱን ኩዲንካ ወማዩን ጽሪዳ ዋይ ሚስታንስ ካሊትሳው ቴክኒክ ስተው ማዩ ኮሌጅ ዴስ ይስታው ሰከችከች የሰልጣኔ ካታን ያንስ ጋያኪ እንጽሪፍ የቴራማ ዳርትሬስ ፊንግስ የኬማው ሳንቲ ዳዳንስ ወማዩ ሰልጣኔ ካትንስታ ኮሌጅ ካስ ፋይታው ሰድጋፎቴን ውላዳ ስጊማን ዲስቲና ኒስኬላ አሳቦይካ ህዝብ ወጣት እንተራፋያ ጋዲታ መንግስት ያይላ ትኩረቱ የማ ቴክኒክ ዳ ክንቱን ይገ ሊኩርስ ሀገር ከሊ ተወዳዳሪ አቀነነ ክልላ ሲወጫ ወላ እንዳገር ወላቂ ቴክኒክ ዘመኑን ይገ ተረፈላጊ ሀገር ዝቆላሽው ምሳይንስ ኮሌጅ አቀረን ሹላ ምንጭ ከተገርካ ኮሌጅ ያዊ አይና በቃት ዝቆ ወጣቶ የተርግስ ማለካከት ውቀት ክሎት ሱቃጊ ሱቅ ለጋጥ ዝቦ ዜጋ ሽንሳነት ቴክኖሎጂ ፌተር ከማጊ ዩኒቨርሲቲ ዛፈር ከመንቱን ጉይ እንደ ተማርካላ ኮሌጅ ስልጣኔ ካትከማ እንጥራፍ ተረኑ ቴክኒክ ሜራቱን ያፈ ኮሌቶ ጉሬሮ ለማማች ሚስ ቴክኒክ እንትን ወላም ወይ እንትን ልዴታ ነው ቴክኒክ ለብዛላ ግንዛቤ ለዝብዳ ከላምቦ ቴክኒክ ዳር አሞ ዳር ይስታው ሞላምቦ መንግስት ለጀመረማ ተጥቶ ያመሰ ወጣት ተራፋይ ምንጨዲ ቴክኒክ ወላ እንትን ይገኙ እንጥራፍ ተርኒ ለማለት ነገር ተላቸው እና ዩኒቨርሲቲው እንግዲህ ድምክናላ ቴክኒክ ሜራተማ አፈ ወላ ካንተናው ሲዲቦ ሊውር ካንተናው ሲኒኮ አውሮፕላኑ ያዋሳ በቃ ማይስ ሜራተት ይብላም ኮሌጅ አቀደና ከመረከል ሰው ስልጣኔ አኔ አምስ ወላ ህዝብ ስልጣኔ ቶማስ እንትን ያይላው ተደማ ምስ ስልጣኔ ነው እንታንከው ቁጥር በጣም እንታ ተማሪ ዝምባለች ተክለ ክልሉ መንግስት ክላ ወረዳው ልጅ ከካሪንክኒ ለሊ አስታው ክላ ያገረተ ነው ሶፊዮ ረፍት ክላ ሆነ ደው ስልጣኔ ወምርጥቆ በበረሰብ ሳገዘቶ ድጋፎ እኔ ስንትረክ ተርተሲ ሹራ ወረዳ ሰውሽ ነው ኮሌጅ አዝኒ ያየው ጎሶ ወረዳስኪ አንቺ ጎሶ ወረዳስኪ አገው ገንዘብ ክላ ከተማች ነው ሹራ ቢስ ወረዳስ ድጋፎዬ ዩኒቨርሲቲ ዳከምስከንተ ከመሽ ጂኦግራፊ ወይ ሂስትሪ ወይ እንግሊዘኛ ወይ ማትስ ዳከምተማ ነደም ይትሉም ከተ ወይ ሹዋት ነገር ወይ አርሲ ወላ ወርታስ ይፋውስ ሙሲ ድድን ስልጣኔ ከተም ግራ ፍድሎ ፈተራ መጣንታ ይስታወስ ወለኝ ነታያሽከ ምንቹ አተኛ ኮሌጅ ያወባንታ ኖጀራስ ባላብትካ ወከት እስኪ አሳወራ ደገፍንስኪ ኮሌጅ ካለ ነበር ካለ ወይኪ ፈጣወን ካለ ዲንቢኒ ወይኪ ኬሹ ኮሌጅ አጋማግስታት ዋትናው ዲስኮ ያወባንታ አገዛንታ ኪብስቲንጋ ካንታንት እንግዲህ ቤደርናና ዊ ብሔረሰብ ቺቲንግ ሲዳ ቴክኒክ ስታው ማይ ኮሌጅ ካዝኩና ክንትንክንትሙ ካስትንዳራይ ቴጌሬ ናው ሳቴርቶ አንቶ ይሱላ ታምትናና ዞርነው ቴርትራኪላ ክርቴን ባሮ አግቲካ እናና ተስፋት የሆናና ጊና ካስ እንግዲህ እንማቺኒው ቴርትራ አንቶ ይስ ቴርትናው ላንጋ ቴርትካ እንኛ ሺና ቴርትካ ዳ እንግዲህ ክርቴን ባሮ አግቲካ እናና ተስፋት የሆናና ጊ ፕሮግራሙ ቴርታማ ዲክስንስ እሱ ባለው አምሳሉ አክትንክስ ደሜካ አንሙሉስ ሜና አንቶ ይልጅቱ ዝኪኑ ዳጊ ሰላም አንጉስት ነው ቲኖ ይንናህ